ນີ້ແຫຼະຄັບ ວິວສວຍງາມຈິງໆເລີຍຄັບ ຂຶ້ນມາເຖິງຂ້າງບົນເປັນທີ່ຮຽບຮ້ອຍນະຄັບ ພາມາດູວິວຂ້າງບົນເດີພີ່ນ້ອງເອີຍນະຄັບ 30 ບາດຕະຫຼອດສາຍເດີພີ່ນ້ອງເອີຍນີ້ເນາະ ໂອ້ຍ ນີ້ນະຄັບ ບໍ່ຮູ້ວ່າມີກີ່ລາງກີ່ຊັ້ນເນາະພີ່ນ້ອງ ຄວາມໃຫຍ່ ໂອ້ ສຸດຍອດອະລັງການຈິງໆເລີຍວ່າ ປະເທດໄທນີ້ເນາະພີ່ນ້ອງ ອັນດັບໜຶ່ງ ຄວາມຈະເລີນ ພຸ້ນພີ່ນ້ອງເອີຍ ໂອ້ໂຫ ໄທແລນ ໄທແລນ ພີ່ນ້ອງ ເບິ່ງເອົາ ເບິ່ງເອົາ ພຸ້ນ ໂອ້ ປາດໂທ້ ພາພີ່ນ້ອງມາແຫກຫູແຫກຕາເບິ່ງເນາະວ່າ ເຮີ້ຍ ຂະເໝນອີກ 50 ປີ ຫຼືວ່າອີກ 500 ປີ ຈະແຊງໜ້າປະເທດໄທ ຈະແຊງໄດ້ຢ່າງໃດນີ້ຄັບນີ້ນະ ຈະແຊງໄດ້ຢ່າງໃດຄັບ ດູເອົາຄວາມຖະໜົນຫົນທາງປະເທດໄທ ໂອ້ໂຫ ຍິ່ງໃຫຍ່ອະລັງການຈິງໆນະ ນີ້ແຫຼະຄັບ ນານໆ ບ່າວສົມໝາຍໄດ້ອອກມາທີໜຶ່ງເນາະພີ່ນ້ອງ ມາຖ່າຍໃຫ້ພີ່ນ້ອງໄດ້ເບິ່ງໄດ້ຮັບຊົມເນາະພີ່ນ້ອງ ເພິ່ງຂຶ້ນມາກໍເຈີສວຍໆງາມໆແບບນີ້ແຫຼະຄັບ ຢູ່ທີ່ພາບດ້ານສູງໆເນາະພີ່ນ້ອງເນາະ ໂອ້ໂຫ ประตูจะเปิดทางด้านซ้าย Doors will open on the left-hand side of the train. ວ້າວ ບໍ່ຕ້ອງຢ້ານຫຼົງຢ້ານຫຍັງເນາະພີ່ນ້ອງເນາະ ເພາະວ່າເພິ່ນຈະບອກສຸດທ້າຍເນາະ ຈະບອກຕະຫຼອດທາງ ໂອ້ໂຫ ພີ່ນ້ອງເອີຍ ໂອ້ ສະຖານີຈະຕຸຈັກ ພີ່ນ້ອງ ກຳລັງຮອດສະຖານີຈະຕຸຈັກເນາະພີ່ນ້ອງເນາະ ນີ້ກໍລູກພີ່ເພິ່ນມາຫາເນາະພີ່ນ້ອງ ເພິ່ນກໍພາໄປເບິ່ງສະໜາມບິນດອນເມືອງເນາະພີ່ນ້ອງ ໂອ້ ນີ້ເດີພີ່ນ້ອງ 30 40 ບາດຕະຫຼອດສາຍເນາະພີ່ນ້ອງ ໂອ້ ຍອມຮັບເລີຍວ່າ รถไฟกำลังจะถึงสถาນີวัดเสมียนนารี ວັດສະໝຽນນາລີ ໂອ້ วัดเสมียนนารี ຍິ່ງໃຫຍ່ອະລັງການ ສວຍງາມມາກເລີຍພີ່ນ້ອງເອີຍ ນີ້ຄືວິວພາບສູງໆເນາະພີ່ນ້ອງ ບົນລົດໄຟເນາະພີ່ນ້ອງ ບ່າວສົມໝາຍໄດ້ມາຖ່າຍໃຫ້ເບິ່ງ ประตูจะเปิดทางด้าน ນີ້ຄືຂໍ້ຫ້າມເນາະພີ່ນ້ອງເນາະ ຫ້າມດື່ມ ຫ້າມກິນ ຫ້າມນຳສັດລ້ຽງຂຶ້ນມາບົນລົດໄຟ ແລ້ວກະບັນຈຸ ຫຼືວ່າຫ້າມວັດຖຸໄວໄຟເນາະພີ່ນ້ອງ ແລ້ວກະຫ້າມສູບບຸຫຼີ່ ແລ້ວກະຫ້າມຮັບປະທານອາຫານ ແລະ ເຄື່ອງດື່ມເນາະພີ່ນ້ອງ ນີ້ ໂອ້ ກົດຂອງເພິ່ນເນາະພີ່ນ້ອງ ເຮົາກໍທຳຕາມເພິ່ນເນາະ ຢ່າໄປ ຫຼືວ່າລ່ວງເກີນກົດໝາຍທີ່ເພິ່ນວາງໄວ້ເນາະ ກົດທີ່ເພິ່ນວາງໄວ້ ເຮົາກໍບໍ່ຕ້ອງໄປລ່ວງເກີນເນາະ ນີ້ກໍເບິ່ງໄປນຳກັນພີ່ນ້ອງພຸ້ນ ນີ້ຄັບ ດູເອົານະຂະເໝນ ດູເອົາ ແລະ ຕີຕາດູວ່າລົດໄຟປະເທດໄທ ແລະ ຖະໜົນຫົນທາງປະເທດໄທ ທາງດ່ວນປະເທດໄທ ຍົກລະດັບສູງຂະໜາດໃດນະຄັບ ນີ້ແຫຼະຄັບ ໂອ້ໂຫ ມີກີ່ລາງ ກີ່ລາງນີ້ພີ່ນ້ອງ ເນີ້ຍ ປາດໂທ້ ບອກໄດ້ເລີຍນະວ່າຂະເໝນນີ້ ເຖິງຊິມີເງິນຫຼາຍ ລວຍ ເປັນປະເທດທີ່ແຄມໂບເດຍ ຫຼືສະແກມເມີເນາະພີ່ນ້ອງ ກໍຊື້ບໍ່ໄດ້ເນາະພີ່ນ້ອງ ແບບນີ້ນະ ມີທີ່ນີ້ຄືປະເທດໄທທີ່ດຽວ ຖະໜົນຫົນທາງປານເສັ້ນເຂົ້າປຸ້ນພີ່ນ້ອງເອີຍ ບໍ່ວ່າແຕ່ທາງລົດໄຟ ລາງລົດໄຟ ຫຼືວ່າທາງລົດໂດຍສານແລ່ນທົ່ວໄປເນາະພີ່ນ້ອງ ນີ້ ເບິ່ງເອົານີ້ ຫັກໜ້າຂະເໝນກັນຕອນນີ້ແຫຼະ ຢ່າບອກນະວ່າຈະມາແຊງປະເທດໄທອີກເນາະ ດູເອົາ ດູເອົາ ໂອ້ໂຫ ຂະເໝນຈະມີປັນຍາຫຼືເປົ່າຄັບຜົມ ນີ້ແຫຼະຄັບ ດູເອົາ ລົດໄຟ ລາງລົດໄຟພີ່ນ້ອງ ນີ້ໆໆ ນີ້ຄືລົດໄຟສາຍສີແດງເດີພີ່ນ້ອງ. ອອກໄປແລ້ວພີ່ນ້ອງ ອອກໄປແລ້ວ. ເອົ້າ ຂະເໝນອົກແຕກຕາຍກໍເພາະນີ້ແຫຼະຄັບ ເພາະໄມ່ເຄີຍເຫັນປະເທດໄທ ແລະ ໄມ່ເຫັນຄວາມຈະເລີນຂອງປະເທດໄທນະຄັບ ດູເອົາ ດູເອົາ ນີ້ຄັບ. 30 ບາດ ໂອ້ 30 ບາດຕໍ່ຊົ່ວໂມງ ເນາະ. ບັດຂະເໝນບອກວ່າອີກ 5 ປີ 10 ປີ ເພິ່ນຊິແຊງໜ້າໄທເນາະ. 1000 ປີກໍບໍ່ທັນ. ເຈົ້າກໍເບິ່ງນະ ກໍໂຫ 30 ບາດ ຈ່າຍໄດ້ 30 ບາດ. ມັນມີຈັກເລນນີ້ ມັນມີຈັກລ່ອງນີ້? ສີ່ລ່ອງ. ສີ່ລ່ອງ. ໂອ້ ແລ້ວກໍຄວາມສະອາດ ມັນກໍສະອາດອີ່ຫຼີນະ ເກີນຄຸ້ມເນາະ ບ່າວສະໝາຍເນາະ. ບໍ່ດຸນບໍ່ໜັກບໍ່ຫຍັງ ຍັງໃໝ່ໆເລີຍເນາະ. ຄືແບບວ່າສຸດຍອດອີ່ຫຼີເນາະ. ເບິ່ງໆ ເຈົ້າ ຂະເໝນນີ້ມີເງິນຫຼາຍເນາະ ເພິ່ນວ່າ ສ້າງສະໜາມບອກສະໜາມບິນ ສ້າງແລ້ວບໍ່ມີນັກທ່ອງທ່ຽວ. ບໍ່ມີນັກທ່ອງທ່ຽວ. ເອີ ສ້າງກໍສ້າງໄປຊື່ໄດ້ ບໍ່ມີນັກທ່ອງທ່ຽວ. ນັກທ່ອງທ່ຽວມັນໄປໃສ? ກໍມັນຊິໄປທ່ຽວຫຍັງ ມັນມີແຕ່ບໍ່ໄດ້ມີຄວາມຈະເລີນ ບໍ່ໄດ້ມີວັດທະນະທຳ. ຄັນແມ່ນແບບວ່າໃຫ້ເຂົາໄປທ່ຽວໄອ້ປາສາດ ກໍບໍ່ໄດ້ສ້ອມແປງ ມີແຕ່ງູເຫົ່າ. ມີແຕ່ງູເຫົ່າ. ມີແຕ່ງູເຫົ່າແຫຼະ ເພາະວ່າບໍ່ໄດ້ຄວາມສະອາດເດ້. ແລ້ວກໍເພາະທີ່ນີ້ ຢ່າງເຊັ່ນວ່າປາສາດຕາມົນທົມ ປາສາດຕາຄວາຍ ປະເທດໄທເຮັດດີແລ້ວ ເພິ່ນກໍຢາກໄດ້ບາດ. ບໍ່? ຢາກໄປປະທ້ວງເຮົາອີກ. ແມ່ນ ຄັນເພິ່ນຮັກສາຢູ່ໃນປ່າໃນດົງ ບໍ່ມີຄວາມສະອາດ ບໍ່ໄດ້ແບບວ່າອັນນັ້ນຫັ້ນນະ ບໍ່ໄດ້ເຮັດຄວາມສະອາດ ແລ້ວກໍບໍ່ແມ່ນສະຖານທີ່ທ່ອງທ່ຽວເດ້. ໂອ້ໂຫ ເບິ່ງລາງມັນເນາະ. ຈົບຄລິບໃຫ້ໜ່ອຍນິ. ສຳລັບຄລິບນີ້ນະຄັບ ຝາກເຖິງຂະເໝນດ້ວຍນະຄັບນະ ຝາກເຖິງຂະເໝນນະ ວ່າຢ່າບອກເລີຍຄັບວ່າຈະຕາມໄທພາຍໃນ 10 ປີ ຫຼືວ່າຈະແຊງໜ້າໄທພາຍໃນ 10 ປີ ອີກ 1000 ປີກໍຕາມໄທໄມ່ທັນຄັບ.